መጽሐፈ ነገሥት ራብዕ ምዕራፍ 10። ወቦቱ ለአክዓብ 70 ደቂቅ ውስተ ሰማርያ ወጸሐፈ ኢዩ መጽሐፈ ወፈነወ ውስተ ሰማርያ ኀበ መላእክተ ሰማርያ ወኀበ ሊቃናት ወኀበ ሐፀንቶሙ ለደቂቀ አክዓብ ወጸሐፈ እንዘ ይብል ይእዜኒአ እምከመ በጽሐትአ ዛቲአ መጽሐፍአ ኀቤክሙአ ወናሁ ሀለዉ ደቂቁ ለእግዚእክሙ ኀቤክሙአ ወአፍራሲሁኒ ወሰረገላቲሁኒ ወአህጉሪሆሙኒ ጽኑዓትአ ወንዋየ ሐቅሉኒአ ወርእዩአ ለክሙአ ዘይኄይስአ ዘትፈቅዱአ እምደቂቁ ለእግዚእክሙአ አንብርዎ ላዕለ መንበረ አቡሁአ ወተቃተሉአ ለቤተ እግዚእክሙአ። ወፈርሁ ፈድፋደ ወይቤሉ ዘክልኤቱ ነገሥት ስእኑ ቀዊመ ቅድመ ገጹ እፎ እንከ ንሕነ ንክል ቀዊመ ቅድመ ገጹ። ወለአኩ መገብተ ቤቱ ለአክዓብ ወመገብተ ሀገር ወሐፀንቶሙ ለሊቃናት ኀበ ኢዩ እንዘ ይብሉ ንሕነሰ አግብርቲከ ንሕነ ወዘአዘዝከነ ንገብር ወአልቦ ብእሲ ዘናነግሥ ወዘትፈቅድ ግበር። ወእምዝ ጸሐፈ ሎሙ ኢዩ ካልእተ መጽሐፈ እንዘ ይብል መሰኬ እሊአየ አንትሙአ ወትሰምዑኒአ ቃልየአ ምትሩ አርእስቲሆሙአ ለደቂቀ እግዚእክሙአ ወፈንዉ ኀቤየአ ውስተ ኢይዝራኤልአ ጌሠመአ ዘጊዜአ ወደቂቀ ሀገር ሐፀንቶሙ። ወሶበ በጽሐት ኀቤሆሙ መጽሐፍ ነሥእዎሙ ሰብአ ሀገር ለደቂቀ ንጉሥ ወረገዝዎሙ ለ70 ዕደው ወሰቀሉ አርእስቲሆሙ ውስተ ዕፀ ቀርጠሉስ ወፈነውዎሙ ኀቤሁ ውስተ ኢይዝራኤል። ወበጽሐ ኀቤሁ ሐዋርያሁ ወነገሮ ወይቤሎ አምጻእኩ አርእስቲሆሙ ለደቂቀ ንጉሥ። ወይቤሎ ንጉሥ ወጥሕዎሙ ኀበ ክልኤቱ ፍናው በጽባሕ ኀበ አንቀጸ ሀገር። ወሶበ ጸብሐ ወፅአ ንጉሥ ኀበ አንቀጸ ሀገር ወይቤሎሙ ለኵሉ ሕዝብ ድኅንክሙ አንትሙ ናሁ ዐለውኩ ቤተ እግዚእየ ወቀተልክዎሙ ወመኑ እንከ ቀተሎሙ ለእሉ ኵሎሙ። ወናሁ ርእዩ ከመ ኢወድቀ እምቃሉ ለእግዚአብሔር ውስተ ምድር ዘነበበ እግዚአብሔር ላዕለ ቤተ አክዓብ ወውስተ ኢይዝራኤል። ወገብረ እግዚአብሔር ኵሎ ዘነበበ በእደ ገብሩ ኤልያስ ወቀተሎሙ ኢዩ ለኵሎሙ ሰብአ ቤቱ ለአክዓብ እለ ተርፉ ውስተ ኢይዝራኤል ወለኵሎሙ ጽኑዓኒሁ ወለኵሉ ማኅፈሪሁ ወለኵሎሙ ካህናቲሁ ወኢያትረፈ እምኔሆሙ ወኢአሐዱ። ወተንሥአ ወሖረ ሰማርያ ወበጽሐ ቤተ ቃት ኀበ ኖሎት እለ ውስተ ፍኖት። ወረከቦሙ ኢዩ ለአኀዊሁ ለአካዝያስ ንጉሠ ይሁዳ ወይቤሎሙ እለ መኑ አንትሙ። ወይቤልዎ አኀዊሁ ለአካዝያስ ንጉሠ ይሁዳ ንሕነ ወረድነ ንዜንዎ ዳኅናሆሙ ለደቂቀ ንጉሥ ወለደቂቀ ኃያላኑ ወአዘዘ የአኀዝዎሙ ሕያዋኒሆሙ ወረገዝዎሙ በቤተ ቃት 42 ዕደው እሙንቱ ወኢያትረፉ እምኔሆሙ ወኢአሐደ ብእሴ። ወሖረ እምህየ ወረከቦ ለኢዮናዳብ ወልደ ሬካብ በፍኖት ወተቀበሎ ወባረኮ። ወይቤሎ ኢዩ ርቱዕኑ ልብከ ምስሌየ ከመ ርቱዕ ልብየ ምስሌከ። ወይቤሎ ኢዮናዳብ እወ። ወይቤሎ ኢዩ እመሰኬ አማንከ መጥወኒ እዴከ። ወመጠዎ እዴሁ ወአዕረጎ ኀቤሁ ውስተ ሰረገላሁ። ወይቤሎ ነዓ ምስሌየ ወትሬኢ ዘከመ እቀንእ ለእግዚአብሔር ጸባኦት። ወአጽዐኖ ምስሌሁ ውስተ ሰረገላሁ ወቦአ ሰማርያ ወቀተለ ኵሎ ዘተርፈ ሰብኦ ለአክዓብ ዘውስተ ሰማርያ እስከ ደምሰሶ በከመ ቃለ እግዚአብሔር ዘይቤሎ ለኤልያስ። ወአስተጋብኦሙ ኢዩ ለኵሉ ሕዝብ ወይቤሎሙ አክዓብሰ ውሑደ ተቀንየ ለበዓል ወኢዩሰ ብዙኀ ይትቀነይ ሎቱ። ወይእዜኒ ጸውዑ ሊተ ኵሎሙ ነቢያቲሁ ለበዓል ወኵሎሙ አግብርቲሁ ወኵሎ ማርያቶ ወአልቦ ዘተኀድጉ እስመ ዐቢይ መሥዋዕቱ ለበዓል ወኵሉ ዘኢይመጽእ ይመውት። ወኢዩሰ ተመየኖሙ ከመ ይቅትሎሙ ለኵሎሙ አግብርተ በዓል። ወይቤሎሙ ኢዩ አንጽሑ መሥዋዕተክሙ ለበዓል ወስብኩ ሎሙ። ወለአከ ኢዩ ውስተ ኵሉ በሐውርተ እስራኤል ወመጽኡ ኵሎሙ አግብርተ በዓል ወኵሎሙ ነቢያቲሁ ወኢተርፈ ወኢአሐዱ ብእሲ እምኔሆሙ ዘኢመጽአ። ወቦኡ ኵሎሙ ቤተ በዓል ወመልእዎ ለቤተ በዓል ኵለንታሁ። ወይቤሎ ኢዩ ለመጋቤ ቤቱ መስተዓድ አውፅእ አልባሰ ለኵሎሙ አግብርተ በዓል ወአውፅአ ሎሙ ዘኢየዐርዞሙ። ወቦኡ ኢዩ ወኢዮናዳብ ወልደ ሬካብ ውስተ ቤተ በዓል ወይቤሎሙ ለአግብርተ በዓል ተፋቀዱ ወአእምሩ እመቦ ውስቴትክሙ እምአግብርተ እግዚአብሔር ዘእንበለ ባሕቲትክሙ አንትሙ ዳእሙ አግብርተ በዓል ወአልቦ ዘይሄሉ ዝየ ኀበ መሥዋዕትክሙ። ወቦኡ ይግበሩ መሥዋዕተ ወቍርባነ። ወአዘዘ ኢዩ 80 ብእሴ ይቁሙ አፍአ ወይቤሎሙ አሐዱ ብእሲ ዘወፅአ ኀቤክሙ አነ ነፍስክሙ ትመውት ህየንተ ነፍሱ ለውእቱ ዘአምሠጠክሙ። ወእምዝ ሶበ አኅለቁ ገቢረ መሥዋዕት ይቤሎሙ ኢዩ ወወዓልያኒሁ ወለሐራሁ ባኡ ወቅትልዎሙ ወአልቦ ዘያመስጠክሙ እምኔሆሙ። ወቀተልዎሙ በሐጺን ወገደፍዎሙ ወዓልያኒሁ ወሐራሁ ወቦኡ ሀገረ ወአውዐዩ ቤቶ ለበዓል ወኵሎ ንዋዮ ወኵሎ አልባሲሁ ወአውደቁ ኵሎ አምሳሊሁ ለበዓል እስከ ዛቲ ዕለት። ወአማሰኖ ኢዩ ለበዓል ይእተ አሚረ እምእስራኤል። ወባሕቱ ኢኀደገ ኢዩ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል ወኢያሰሰሎን ኢዩ እምቅድሜሁ ለእላንቱ ክልኤቱ እጓላት እለ ወርቅ አሐቲ እንተ ውስተ ቤቴል ወአሐቲ እንተ ውስተ ዳን። ወይቤሎ እግዚአብሔር ለኢዩ እስመ አሠነይከ ገቢረ ቅድመ አዕይንትየ ወኵሎ ዘሐለይኩ በልብየ ገበርከ ላዕለ ቤተ አክዓብ እስከ ራብዒት ትውልድ ይነብሩ ውሉድከ ላዕለ መንበረ እስራኤል። ወኢተዐቅበ ኢዩ ይሑር በሕገ እግዚአብሔር አምላከ እስራኤል በኵሉ ልቡ ወኢኀደገ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል። ወይእተ አሚረ አኀዘ ይቅትሎሙ እግዚአብሔር ለእስራኤል። ወቀተሎሙ አዛሄል ለእስራኤል በውስተ ኵሉ በሐውርቲሆሙ እምጽባሐ ዮርዳኖስ ወኵሎ ብሔረ ገለዓድ ዘጋድ ወዘሮቤል ወዘምናሴ እምአሮዔር እንተ ውስተ ከንፈረ አርኖን ዘገለዓድ ወዘባሳን። ወተረፈ ነገሩ ለኢዩ ወኵሉ ዘገብረ ወኵሉ ኃይሉ ወኵሉ ዘቀተለ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ እስራኤል። ወሰከበ ኢዩ ምስለ አበዊሁ ወተቀብረ ውስተ ሰማርያ ወነግሠ ዮአክስ ወልዱ ህየንቴሁ። 28 ክረምተ ነግሠ ኢዩ ለእስራኤል በሰማርያ።